ສະຫວັດດີເພື່ອນໆ ພີ່ໆ ແລະ FC ທຸກໆທ່ານ. ຄລິບນີ້ມາເບິ່ງຫຼັກໜ່ວຍບົນເດີ. ອັນນີ້ ມື້ວານລົງສູດນີ້ໄປ FC ວ່າມັນໂຕມາກສີແດງມັນໜ້ອຍແທ້ມັນເນາະ ແຕ່ຖ່າຍແອດກໍມານັ້ນໃຫ້ຢູ່. ອັນນີ້ແອດຊິມາລົງໃຫ້ໃໝ່ເນາະ. ໂຕມາກເສັ້ນມັນໜ້ອຍ ດຽວເບິ່ງບໍ່ຊັດເນາະ. ມາເບິ່ງນີ້ 6 ມາຫຼັກໜ່ວຍ 4 ມາຫຼັກໜ່ວຍ 2 ມາທີ່ຫຼັກໜ່ວຍ ນີ້ມານຳກັນເນາະ. 5 ມາທີ່ຫຼັກໜ່ວຍ 6 ມາທີ່ຫຼັກໜ່ວຍ 6 ມາທີ່ຫຼັກໜ່ວຍ 8 ມາທີ່ຫຼັກໜ່ວຍ 6 ມາທີ່ຫຼັກໜ່ວຍ 8 ມາທີ່ຫຼັກໜ່ວຍ 5 ມາທີ່ຫຼັກໜ່ວຍ 2 ມາທີ່ຫຼັກໜ່ວຍ 5 ມາທີ່ຫຼັກໜ່ວຍ 6 ມາທີ່ຫຼັກໜ່ວຍ. ງວດທີ່ແລ້ວຜົນທີ່ອອກ 972 2 ມາທີ່ຫຼັກໜ່ວຍ. ໄປເບິ່ງງວດໃໝ່ຈະໄດ້ຕົວໃດເດີພີ່ນ້ອງເດີ. ຄຳເຕືອນ ວິດີໂອນີ້ຈັດທຳຂຶ້ນມາເພື່ອຄວາມບັນເທີງເທົ່ານັ້ນ, ເປັນການຄຳນວນສະຖິຕິຍ້ອນຫຼັງຜົນການອອກສະຫຼາກກິນແບ່ງລັດຖະບານໄທ, ໄມ່ສະໜັບສະໜູນການພະນັນ ແລະ ສິ່ງຜິດກົດໝາຍທຸກຊະນິດ. ໂປດໃຊ້ວິຈາລະນະຍານໃນການຮັບຊົມ. ມາເບິ່ງງວດໃໝ່ຈະໄດ້ຕົວໃດເດີພີ່ນ້ອງເດີ. ຜົນທີ່ອອກ 878 972 02 299 815 662 363. ອັນນີ້ເປັນຕຳແໜ່ງຫຼັກໜ່ວຍນະ. ຊັດບໍ່? ວານ FC ເພິ່ນວ່າເສັ້ນຄືໜ້ອຍ ຄືເບິ່ງບໍ່ຊັດແທ້ວ່າຊັ້ນ. ວານໃສ່ປາກກາດ້າມລາຍເສັ້ນໜ້ອຍເນາະ ມັນກໍເລີຍເບິ່ງມາ. ບວກຄ່າຄົງທີ່ໄປທີ່ 2 2 ບວກ 2 ເປັນ 4 9 2 18 ຕົວນີ້ໄດ້ 2 6 2 12 8 ໄດ້ 0 7 ໄດ້ 1 ເປັນ 3 ເປັນ 9 ບວກ 2 ໄດ້ 1 4 ໄດ້ 5 ເປັນ 6 ເປັນ 7 7 ບວກ 4 ໄດ້ 1 ໄດ້ 0 8 9 ເປັນ 10 2 ເປັນ 8 9 ເປັນ 10 ບວກ 3 ໄດ້ 3 ບວກ 1 ເປັນ 4. ຖືກບໍ່ພີ່ນ້ອງ? 8 ບວກ 7 ໄດ້ 5 ເປັນ 6 ເປັນ 7 ເປັນ 1 ເປັນ 0 8 ເປັນ 9 ເປັນ 10 2 ເປັນ 8 ບວກ 2 ໄດ້ 0 ໄດ້ 3 ໄດ້ 03 034. ອັນນີ້ເປັນລອຍບົນ ລອຍບົນກໍເນັ້ນໄປທີ່ 3 3 ກໍຊິມາໂປດມາໂພດ. ອັນນີ້ຫຼັກຮ້ອຍທີ່ແອດໄວ້ເນາະ ທີ່ແອດຂຽນໄວ້ຕິກໄວ້. ຕົວນີ້ມັນຕິດດັບບໍ່ ຫຼັກຮ້ອຍເນາະ ເນັ້ນໄປທີ່ 037. ອັນນີ້ຫຼັກ 10 ທີ່ແອດວົງກົມໃຫ້ເນາະ ໄປທີ່ 7 ນີ້ຫຼັກໜ່ວຍ ຫຼັກໜ່ວຍ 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 ຖ້າທຽບສອງສູດ ອັນນີ້ 034 ອັນນີ້ 3 ກັບ 4 ແລ້ວກະຫຼັກໜ່ວຍຕົວນີ້ກະ 4 4 ມັນມີຢູ່ສາມສູດເນາະ 4 ມີຢູ່ສາມສູດ ແມ່ນບໍ່ລະ? ໃນຕຳແໜ່ງຫຼັກໜ່ວຍເດີພີ່ນ້ອງເດີ FC ເດີ 4 ມີໜຶ່ງສູດ ສອງສູດ ແລ້ວກະສາມສູດນີ້ເນາະ ເປັນສີ່ສູດນີ້ໃນຕຳແໜ່ງຫຼັກໜ່ວຍເນາະ. ກະເລີຍບໍ່ກີ່ສູດ ດຽວແອດຊິລົງໃຫ້ໃນຄລິບຖັດໆໄປເດີພີ່ນ້ອງເດີ. ມັນກະຊິເດັ່ນຢູ່ປະມານ 3 ກັບ 4 ນະ ທີ່ເດັ່ນໃນຕຳແໜ່ງຫຼັກໜ່ວຍເນາະ. ສາມກໍມາໂພດມາໂພຍ ມາເທິງຫຼັກຮ້ອຍ ຫຼັກສິບ ຫຼັກໜ່ວຍເນາະ. ອັນນີ້ເປັນຫຼັກໜ່ວຍບົນເນາະ.